ଏ, କିଏ ଗୁଟେ ହାଡ଼େ ଢୁକି ଗଲା ରେ, ମରି ମୁରା ନା, ଦେଖମା ଚାଲ। ଚଲ, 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 ପାଏନ୍ ପୁନା ପିଅ ରେ। କେନ୍ତା ହେଇଛେ ଦେଖ ତ ରେ। ର, ର, ଦେଖ ରେ, ଉଠା ଆଲୋ ରେ। ରଖ, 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 ହେଲା ଯେ। ଉଠା, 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 ଉଠା। ନା, ନା ଲାଗେ ସେ। ପାଏନ୍ ପୁନା ନି ହେଲେ ବି ହବା ନା। କାଁ କର ରେ ବାବୁ ତୁଇ? ସେ କଥା ଛାଡ଼ ତମେ, ତମେ ମୋର୍ ଦାଦା ସପନ ଥିଲା, ଜାନିଦିଅ, ଇ ସପନଟା ପୁରା କର। ଧୀରେ। ଇଏ ପଲୋ, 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 ପଲୋ। ପୁଲିସ କେସ୍, ପଲୋ। ପଲୋ, ପଲୋ, ପଲୋ। ହ୍ୟାଲୋ। କାମ ତ ଯିମା ଖଜାନା ନୁଡ଼ି। ଛୁଆର ଗୁଟେ କଥା ବିଶ୍ୱାସ କରବ କେଁ ତୁମେ? ଛୁଆ ଗୁଟେ କହ। ଛୁଆ ଲୋକ୍ ବୋଲି ବିଶ୍ୱାସ କରୁଛେଁ, ବଡ଼ ଲୋକ୍ ମାନେ ହେନ୍ତା ଏକା ଠକୁଛନ୍ ନି। ଛୁଆ ମାନେ ଏକା ସତ୍ କହେସନ୍। ଡେଞ୍ଜର ଲେଖା ହେଇଛେ। କାଁ ବୋଲୁଛ ତୁମେ? ଯେ କାଁ ହେଲା, ପଚାରେ ତ ମିଆ ପଛେ ବୋ। ମତେ ପଇସାର ଜରୁରତ ଏକା ଅଛି। ଯେ ଯିବ ଚାଲ ନାନ ଥରେ ବାବୁ। ମୁଇଁ ତ ଯିମି, ଦେଖ ବିଲେ ଦେଖ। ଜୁ ସେ ଜୁ। ୟା ଡେଞ୍ଜର ହେଲେ ବୁଝଲ କି ନି? ଏନ୍ତା ହେଇଥିବ ଏଇଟା। କିହେ ନି ଜାନ ବୋଲି ଡେଞ୍ଜର ଲେଖି ଦେଇଛନ୍। ବୁଝଲ? ଯୋଉ ଆମେ ଯୋଉ। ପଇସା ତ ମତେ ବି ଦରକାର ରେ। ଯୋଉ, ଯୋଉ ସବ୍ ଭିକାରୀ ଇନର୍ ଯୋଉ। ଜାଣା ହେଲେ ଦେଖାଯିବା। ଇନୁ ଦେଖ, ଜଙ୍ଗଲ ଷ୍ଟାର୍ଟ ହଉଛେ। ତାପରେ ହେଥିର୍ ଲାଗି ଆମେ ତାମାନେ ସଭେ ସାଙ୍ଗେ ଏକା ରହବାର୍ ଲାଗି ପଡ଼ବା। ମନି ଆଇର ସେ ଲାଗି ଯାଏଁ। ପ୍ରଫେସର ଯେନ୍, ସେଟା ମୁଇଁ ତାମାନେ, ମୋର୍ ତାମାନେ, ତୁମେ ମୋର୍ ସାଙ୍ଗେ ଏକା ରହବ, ମୁଇଁ ତା ପଲା ହେ, ପ୍ରଫେସର ନିକଲେ ଜି ଜାନ। ତୁଇ ପଲା ହାଡ଼େ, ପ୍ରଫେସର ନି ଚଲେ, ଆଇବାର ଅଛି ନା ତ ଭାଗ। ଯା ଭାଗ। ତୋର ତ ବଏ, ହେଟା କୁଦିଲୁ ହେଟା। କେନ୍ତା ହଉଛୁ ରେ? ଏନ୍ତା ଖଜାନା ମାନେ ମୋ ଦାଦା ଥିଲା ବେଲେ ମା ଧୁମ୍ ଇଟା କରେ ବୋ, ଧୁମ୍ ପାଇଛ। କହରା, ଶଲା ତୁଇ ଶଙ୍ଖୁ ସବୁ। ତୁମେ ନି କହ, ତୁମ ଦାଦା ଏତେ ଖଜାନା ପାଇଲା, ତୁମେ ଭିକ୍ ମାଗୁଛ କାଇଁକି? ନାଇଁ ତ ବୋ, ଲୁଙ୍ଗି 2-4 କରୋଡ଼ ଘିନି ଲାଗି। କର, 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 ଏ। ଚାଲ। ଫିର୍ ମାର ମୁରା ଖାବୁ କେଁ? ଏ, ଚାଲ ବୋ, ଚାଲ, ଚାଲ ବୋ। କେନ୍ ଯିମା ଦେଖ ରେ, ମୁଇଁ ତ ଶୁନି ପାରବାର୍ ରେ କିଛୁ। ନି ଜାନଲା ଲୋକ୍ ନି ଧରବ। ପ୍ରଫେସର ନିକଲିଛନ୍। ଇଆଡ଼େ ଯିମା। ନାଇଁ ବୋ, ନାଇଁ, ଇଆଡ଼େ ଯିମା। ଆ, ମତେ ଦେ, ମତେ ଦେ। ମୁଇଁ ଦେଖୁଛେଁ ବୋ, ଟିକେ ଦେଖୁଛେଁ। ଯା, ଯା। ଯା, ଯା, ଯା। ଯା, ଦେଖ, ଦେଖ, ଦେଖ। ଯା, ଦେଖ, ଦେଖ। ବାଏ। କାଁ ଇଟା? କାଁ ହେଲା ବୋ? ଇ ଭାଇ, କାଁ ହେଲା ରେ? ମହାଭାରତ ସରିଗଲା ନ, ସୀତା କେ ନି ଚିହ୍ନବା। ମହାଭାରତ ନି ଜାଗା ରାମାୟଣ। ଯାହା ବି ହୋ, ନେଇଗଲା ସେ ପରେ ମ୍ୟାପ୍ ନେଇଗଲା, କେନ୍ତା କରବ? ମ୍ୟାପ୍ ଫ୍ୟାପ୍ ଠିକ ହୋ, ପିଟମା ଚାଲ ଲାଗେ। ଯୋଉ, ଯୋଉ ଟାଇମ୍ ଲସ୍ କରୁଛ, ଚାଲ, ଚାଲ, ହାଡ଼େ ଚାଲ। କାହିଁ ଯିବୁ? ମ୍ୟାପ୍ ଫ୍ୟାପ୍ ସବୁ ଗଲା। ମ୍ୟାପ୍ କାଁ ହେଲା? ଗୁଗଲ ମ୍ୟାପ୍ ତ ଅଛେ ବୋ। ଶଲା ତୁଇ ମୋର୍ ଦିମାଗ ଖରାପ ନି କର, ହେନେ ପୁରା ପିଟି ଦେମି ତୋତେ, ଜାନିଛୁ ତ? ହେନ୍ତା ବୋଇଲେ ବି ମା, ବାକି ମୋର୍ ଛୁଆ ଦିନୁ ସପନ ଥିଲା, ଜାନିଛୁ ତ? ତୁମେ ଯାଅ ବୋ, ମୁଇଁ ଯାଉଛେଁ। ଏ, ନି ଯା ବୋ ତୁଇ। ଖଜାନା ନୁଆ ମୋର୍ ସପନ ଥିଲା ରେ ବେଲା ମାନେ, ଯୋଉ ଆମେ ପାମା, ଛାଡ଼ି ଦ, ଚାନ୍ସ ନ ମାରନା। ଏ, ଯା। ଅଛେ। କଟ ଏ। ମୋର୍ ନାଇଁ ଯାଉଛେ, ଏଟା ସେ ଯିବ ପକ୍କା ମୋର୍ ବଜେଇ ନେବିନି। ମୋର୍ ସେ ଯିବ, କିଛି ପାଇ ପାରବ। ମୋର୍ ନେ ସେ ଆଇଡିଆ ଅଛେ, କାଁ ଜାନିଛ ତ? ଶ୍ରୀରାମ ବାବା ଦେଇଛେ, ଶ୍ରୀରାମ ବାବା। ଇଆଡ଼େ ଚାଲ, ଇଆଡ଼େ ଆସ ଦେଖବ। ଶ୍ରୀରାମ ପାପର ଥିସି ବାବା କେନୁ ଆଇଲା? ମୋର୍ ବାବା ଅପମାନ ତୁଇ ନି କରବ, ସିଦ୍ଧ ପୁରୁଷ ମୋର୍ ବାବା। ଇଟା କାଁ ସିଦ୍ଧ ପୁରୁଷ? ସୁର୍ ରେ ଏନ୍ତା ଦିରେ କାଣା ହେବା? ଝୁନଝୁନି ଖାଇବା ପଡୁନି ମରିଯିବୁ, ଝୁନଝୁନି। ଝୁନଝୁନି ଖାଇବା ପଡୁନି ମରିଯିବୁ। ଝୁନଝୁନି ଖାଇଲେ ଏନ୍ତା ମରେ ମରସନ୍। ଝୁନଝୁନି ଖାଇଲେ ମରବା କି? ହେ ତ ରାସ୍ତା ବି ତୁଇ କାଁ କହୁଛୁ? ଇଟା ଆମେ ତ ଯିବାଟା ହି ବତଉଛେ ରାସ୍ତା, ତୁଇ କାଁ କହେବୁ? ଇଟା ବୋ। ବତା, ବତା, ବତା। ମାନେ ମୋର୍ କମାଲ ଦେଖବ ଆଜି ନି। ଏ, କେରେ ତ, ଖାର୍ ହେଇଯିବ, ଖାର୍ ହେଇଯିବ। ପାଖକେ ନି ଆସ। ବୋଲେ ଶ୍ରୀରାମ ପାପଡ଼ ବାବା କି ଜୟ। ଏ, ଖାର୍ ହେଇଯିବ ରେ, ଖାର୍ ହେଇଯିବ, ଚୁପ୍ ପଡ଼ି ତ। ପଳ, ପଳ, ପଳ ତ, କେରେ ହେଇ ତ। ଶାନ୍ତି। ଆସ ବେ। ରାସ୍ତା ମିଲଲା କେଁ? ହେଁ? ଏ ବାବା। ବା, କାଇଁଯେ ରେ? ବାବା, ତୁମର ଲାଗି ଖାଲି ନୁକସାନ ହେଲା, ମୁଇଁ କହୁଥିନି। ଏନ୍ତା ମତେ ବରା ନି କର। ବାବା, 200 ନେଇଥିଲା ବୋ, ସତେ ବୋ, 200 ନେଇଥିଲା। ପୁରା ସତେ 200 ଟଙ୍କା ଦେଇଥିଲି ପରେ ବୋ, ଭୂତି କଲାଟା। ବେକାର ତ ନି ହଉଛ ବୋ, ସେ ତ ବହିଲି ପୁଡ଼ିଆ ନକ୍ସା କାଇଁ ପଡ଼ବା, ଏ ପାଖା କେନେ ଲୁକିଥିବା, ଜୁ ହାତ ନୁର୍ମା ଜୁ। ଦେଖମା ଜୁ। ରାସ୍ତା ଠିକ୍ ଅଛୁ ଆମେ। କାଣା କହ ତ? ମ୍ୟାପ୍‌ରେ ବି ନୂଆ ଥିଲା, ଇନ ବି ଦେଖ, ନୂଆ ତ ଅଛି ଦେଖ। ମତେ ବେକା ବେକା ଗଲତ ଭାବୁଥିଲ ବାବୁ। ଠିକ୍ ରାସ୍ତା, ଠିକ୍ ରାସ୍ତା। ନୂଆ ଦିନୁ ଷ୍ଟାର୍ଟ ହଉଛେ ରେ, କୁମିର ଫୁମିର ସବୁ ଅଛନ୍। ତୁମେ ମାନିବ ତୁମେ, ପକ୍କା ମରବ ସଲେ, କୁକୁର ମରବ। ମର ମୁଁ କାଁ ନା। ଆଜ୍ ଇନ ବଏମା ବୋ। ଏଟା ଦିନ ରହେମା। ଏ, ଅତା ଲାଗାନ, ରେଷ୍ଟ ଫେଷ୍ଟ ନୁ। ହଁ, ମୁନା ପିଅ। ରାତ ହେବା ରେ, ପଛେ ଶୀତ ରାତି ଜୋର ଜୋର ଟିକେ ଚାଲୁ। ଏ ଅଟକର, ମନ ସାଇଣ୍ଟିଷ୍ଟ ଦିମାଗ ଅଛି। ଅଟକି ଦ, ଅଟକି ଦ। ଦେଖ। ଡିସ୍କଭରି ଦେଖିଛ ନି, ଏନ୍ତା ଥି ଚାଲସନ୍, ବୁଝିଲି। ଏନ୍ତା ଥି ଜଲବା ଇହାଦେ, ଡାଇରେକ୍ଟ। ପାରେ ନି ଜଲି। ଜଲ୍ଦି ଦିଅ, ଜଲ୍ଦି ଦିଅ। ଏ ର ରେ, ମନେ ମାଚିସ୍ ଅଛେ ରେ। ସେଲା ଆଘରୁ କହି ନି ପାରୁ ରେ, ଇହାଦେ। ହାରେ, ହାରେ, କାଣା ଗୁଟେ ଜୁଇଛେ ବୋ, ହାରେ। କୁକୁର ଫୁକୁର ହେଇଥିବା ବୋ ହେଟା, ବେକାର ଡରୁଛ। କୁକୁର ନାଇଁ, ଡାକୁ ଆମେ। ଜାଣା ଜାଣା ରଖିଛ ଦିଅ। ଏ, ଦେଇଦିଅ, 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 ଦେଇଦିଅ। ଦେଇଦିଅ, ଜାଣା ସବୁ ଦେଇଦିଅ। ମୋର୍ ମୋବାଇଲ୍ ନେଇଗଲା ଜହନି ବାବାର ବୋ। ସେ ଶଳା ମୋର୍ free fire ID, PUBG ID ସବୁ ହେତି ଥିଲା କିନି। 5 ବରଷ ହେଲା ପଇସା ଠୁଲେଇ ଥିନି, ସବ୍ ବରବାଦ। ବୋଇଲେ ହେଲେ କାଁ କରବୁ ଆ? ତୁଇ ଦେଖମା, ସେଟା ହେଲେ ନୁର୍ମା ଖଜନା ଫଜନା ମିଳିଗଲା, ବାଇ ଚାନ୍ସ ବୋଇଲେ ଆଇଫୋନ୍ ଫାଇଫୋନ୍ ହେଲେ ଘିନମା ଲାଗ୍ସି ଯଉଁ। ଠିକ୍ ଅଛି, ଯଉଁ, ଯଉଁ, ଯଉଁ। ଫୋନ୍ ତ ଘିନୁଥିମା ନ ହୋ। କାଁ କରବୁ, ସବୁ ତ ଲସ୍ ହେଲା, ହେନ୍ତେ ଭିକାରୀ ହେଇଯିମା ମାନେ ହେଲା। କାଣା ଗୁଟେ ଦେଖ। ମାକଡ଼ ଫାକଡ଼ ହେଇଯିବା ଦେଖ। ନାଇଁ, ସେ ସାନ ଏଟା ଭୁକେ, ଚାଲ। ଏ, ଘେର, ଘେର, ସବୁଆଡ଼େ ଘେର। Run. ପିଟବ ବୋଇଲେ ପିଟ, ଆନ୍ ଦୌଡ଼ି ପାରେ। କୁକୁର ଶଳା, ମ୍ୟାରାଥନ ଦୌଡ଼ୁଛୁ କେଁ? ଏ, ଅଲଗା। ଏ! ମା। ପଇସା ଭାଇ ପାଖେ ଏକା ଅଛି। ମତେ ମାରିଦେଲେ ନି ପ। ଏ, ହେନ୍ତା କାଁ ହେସି ବୋ? ଏ, ହେନ୍ତା ନି ହବ। ନାଇଁ, 70% ମୋର୍। ନାଇଁ ରେ ସାନ, 70 ନି ହୋ। ଏ, 50-50 କରବୁ ହେଲେ। ମୋ 50, 50 ମୋର୍। ମୋ ଗା ଶୁନ୍। ସବ୍ ସମାନ ନେମା, ଗୁଟେ ଥାଲିରେ ପରେ ଭାତ୍ ଖାଉଥିନା ବୋ, ଚଉଲ୍ ବରା ଦେ ମଗ ଦିନେ ସୋର୍ କରୁଛ କି ନି? 25 25 ହେଇଯିବା, ଚାଲ। ପାନି ଧୁଆ ହେଟା। ଇଟା ଥିସି ବେଲା ମାନେ।